ຮັລໂຫຼທຸກຄົນ ສະບາຍດີ ສະຫວັດດີຄ່ະ ສະຫວັດດີນະຄະທຸກຄົນ. ແມ່ຮ້າງມາແລ້ວ ແມ່ຮ້າງລູກຕິດຄ່ະ. ສາວພັນໄປສຳພາດງານມື້ວານນີ້ເນາະ ເປັນມື້ທຳອິດ ໄປສຳພາດງານຢູ່ບ້ານພັກຄົນຊະລາເນາະ ເປັນງານແບບຜູ້ຊ່ວຍພະຍາບານ ຫຼືວ່າດູແລຄົນແກ່ເນາະ. ໄປລະ ມື້ນີ້ກໍໄປສຳພາດມາແລ້ວເນາະ ຄືມາແລ້ວເນາະ ໄປສຳພາດມາແລ້ວລະ ທີນີ້ຊິມາເລົ່າໃຫ້ຟັງວ່າມັນເປັນຈັ່ງໃດ. ກໍຄືວ່າມື້ວານນີ້ ສາວພັນໄປສຳພາດຢູ່ບ້ານພັກຄົນຊະລາເນາະ ເປັນງານດູແລຄົນແກ່ ແລ້ວກໍໃນຖານະຜູ້ຊ່ວຍພະຍາບານ ຫຼືວ່າຄົນດູແລ ແບບວ່າຊ່ວຍ ຄົນຊ່ວຍຈັ່ງຊີ້ຊະ. ແລ້ວບັດນີ້ສາວພັນກໍໄປສຳພາດ ກໍພຣີເຊັນຕົວເອງ ແລ້ວກໍເຂົາກໍຖາມຄຳຖາມຫຍັງມາຫັ້ນນະ. ແລ້ວບັດນີ້ບັນຫາຂອງສາວພັນກໍຄືວ່າ ທີ່ວ່າຊ່ວງນີ້ຊິຫາງານຍາກ ກໍຄືວ່າສາວພັນມີວິນຕັນເນາະ. ງານດູແລຄົນແກ່ ຄົນຜູ້ສູງອາຍຸນີ້ ມັນຈະເຂົ້າເປັນກະນະທຸກຄົນ ເພາະວ່າມັນຕ້ອງດູແລຄົນຜູ້ສູງອາຍຸນີ້ 24 ຊົ່ວໂມງ. ເພາະສະນັ້ນເຂົາຕ້ອງແບ່ງອອກເປັນສອງກະ ກະເຊົ້າກັບກະບ່າຍ ວ່າຊັ້ນຊະ. ຕອນເຊົ້າເຂົ້າ 7 ໂມງ ແລ້ວກະຕອນເຂົ້າ 7 ໂມງ ເລີກ 2 ໂມງ ແລ້ວກະຮອບຕໍ່ໄປກະເຂົ້າ 2 ໂມງ ຮອດ 9 ໂມງແລງ ຫຼືວ່າ 3 ທຸ່ມຫັ້ນແຫຼະເນາະ. ບັດນີ້ມັນກະມີບັນຫາ ກໍຄືວ່າສາວພັນນະຕ້ອງດູແລວິນຕັນ ທີ່ໂຮງຮຽນວິນຕັນນັ້ນ ເຂົາຈະມີຮັບເອົາເດັກນ້ອຍນະ ເຂົ້າໂຮງຮຽນກ່ອນເວລາ ກໍຄືແບບເຂົາເລີ່ມເປີດ 7 ໂມງເຄິ່ງ 7 ໂມງເຄິ່ງ. ບັດນີ້ຖ້າສາວພັນມາເຮັດງານຢູ່ນີ້ ສາວພັນກໍຕ້ອງໃຊ້ເວລາປະມານ 30 ນາທີຂັບລົດມາຈັ່ງຊີ້ນະ. ມັນກະ 8 ໂມງ ມັນຕ້ອງເຂົ້າ 8 ໂມງ ແຕ່ຢູ່ນີ້ເຂົາໃຫ້ເຮັດງານ 7 ໂມງຫັ້ນນະ ມັນກໍເລີຍມີບັນຫາຫັ້ນແຫຼະ. ກະເປັນອຸປະສັກທຸກຄົນ ກໍຄືບໍ່ໄດ້ງານເນາະ. ມື້ວານນີ້ເຂົາກໍແບບວ່າ ຄ້າຍໆແບບວ່າບໍ່ປະຕິເສດ ແຕ່ວ່າກະມັນແບບ ເຂົາແບບອະທິບາຍໃຫ້ຟັງວ່າ ຖ້າສົມມຸດວ່າຍົກເວັ້ນເທີ ປະມານນັ້ນນະ ຍົກເວັ້ນເທີ ໃຫ້ເທີເຂົ້າ 8 ໂມງ ແລະຄົນອື່ນເດ ເຂົາກໍຢາກໄດ້ຄືກັນ ຖ້າຍົກເວັ້ນເທີ ມັນກໍຕ້ອງຍົກເວັ້ນຄົນອື່ນຄືກັນຫັ້ນນະ. ເຂົາກໍເລີຍແບບວ່າ ດຽວຊິເອົາໄວ້ເປັນພິຈາລະນານະ ຖ້າຫາຄົນບໍ່ໄດ້ຫຍັງນະ ດຽວຊິຕິດຕໍ່ໄປ ປະມານນັ້ນນະ ຫັ້ນແຫຼະ. ມື້ນີ້ເນາະ ລະມາມື້ນີ້ກະມາສຳພາດ ກໍຄືໄປແລ້ວເນາະ ຕອນນີ້ຍັງຢູ່ບ້ານພັກຄົນຊະລາຢູ່ເນາະ ບໍ່ທັນໄດ້ກັບ ອັດວິດີໂອກ່ອນ ດຽວມາເລົ່າໃຫ້ຟັງປະສົບການການຫາງານເນາະ. ມື້ນີ້ກະບໍ່ຄ່ອຍຕື່ນເຕັ້ນປານໃດເນາະ. ມື້ວານນີ້ໄປສຳພາດງານ ຄືແບບແຕ່ງໂຕ ແບບ ໂອ້ຍ ฉัນຊິຫາຊຸດຈັ່ງໃດໃສ່ ຊິໃສ່ຊຸດຈັ່ງໃດ ແບບຕື່ນເຕັ້ນຫັ້ນນະ. ບັດນີ້ມາມື້ນີ້ກໍຄືແບບຊິວໆ ໃສ່ເສື້ອທຳມະດາ ໃສ່ກາງເກງທຳມະດາ ແຕ່ງໂຕສະບາຍໆ ແມ່ນທຸກຄົນ ຄືແບບບໍ່ໄດ້ຕື່ນເຕັ້ນຄືມື້ວານນີ້ນະ. ແຕ່ມາມື້ນີ້ກໍແບບສຳພາດໄປກໍພຣີເຊັນຕົວເອງ ເຮົາກໍບໍ່ຮູ້ສຶກຕື່ນເຕັ້ນນະແມ່ນທຸກຄົນ ຮູ້ສຶກສະບາຍໆ ເໝືອນຄຸຍກັນອີ່ຫຍັງຫັ້ນນະ ເຂົາຖາມມາອີ່ຫຍັງເຮົາກໍຕອບຫັ້ນນະ. ແບບວ່າສາວພັນກໍເລີຍແບບຄິດຖືກແລ້ວທີ່ມາສຳພາດງານ ເຖິງວ່າເຮົາຊິບໍ່ໄດ້ງານກໍຕາມ ເຮົາກໍໄດ້ປະສົບການ ບໍ່ໄດ້ເງິນກໍໄດ້ປະສົບການ ຫັ້ນແຫຼະ. ບັດນີ້ກໍຢູ່ນີ້ກໍຄືແບບປະຕິເສດເລີຍ ເຂົາກໍໃຫ້ຄຳຕອບເລີຍ ເຂົາກໍບອກວ່າ ມັນຄ່ອນຂ້າງຈະຍາກເລື່ອງເວລາຫັ້ນນະ ฉัນຄິດວ່າฉัນຄົງຈະແບບວ່າຮັບບໍ່ໄດ້ ຮັບເທີທຳງານບໍ່ໄດ້ ເພາະວ່າເລື່ອງເວລາອີ່ຫຍັງຫັ້ນນະ. ແຕ່ຢູ່ນີ້ຫັ້ນເຂົາຫາຄົນເຮັດງານ ກໍຄືວ່າຄົນດູແລປະມານນັ້ນນະ ແຕ່ບໍ່ແມ່ນຜູ້ຊ່ວຍພະຍາບານ ບໍ່ແມ່ນຖານະຜູ້ຊ່ວຍພະຍາບານ. ແລະອັນນີ້ກໍຄືແບບຄົນດູແລ ແບບວ່າຊ່ວຍການເຂົ້າຫ້ອງນ້ຳ ການກິນ ໃຫ້ອາຫານ ໃຫ້ຢາຈັ່ງຊີ້ນະ ຊ່ອຍດູແລຄວາມປອດໄພປະມານນັ້ນນະ. ຫັ້ນແຫຼະ ເຂົາກໍບອກສາວພັນເລີຍວ່າ ມັນເລື່ອງເວລາ ແຕ່ວ່າສາວພັນກໍຖາມວ່າ ຖ້າພາຍຫຼັງฉัນຢາກມາເຮັດຝຶກງານໄດ້ບໍ່ ປະມານນັ້ນ. ເຂົາກໍບອກໄດ້ ໄດ້ ດຽວເທີໄປຄອນແທັກກັບໜ່ວຍງານທີ່ຮັບຜິດຊອບໃຫ້ມາຝຶກງານຫັ້ນນະ. ແຕ່ເຂົາກໍຍັງບອກວ່າມັນກໍຍັງຊິຍາກຄືເກົ່າແຫຼະ ເພາະວ່າເທີກໍຍັງແບບວ່າມີພາລະຈັ່ງຊີ້ນະ ຄືແບບມີລູກຈັ່ງຊີ້ນະ ເທີມາຝຶກງານ ຫຼືວ່າເທີເຮັດງານ ມັນກໍຄ້າຍໆກັນຫັ້ນນະ ເລື່ອງເວລາຫັ້ນແຫຼະ. ພຽງແຕ່ວ່າສາວພັນຄິດວ່າພາຍໜ້າ ຖ້າສົມມຸດວ່າພໍ່ຂອງວິນຕັນແບບວ່າຊ່ອຍດູແລຫັ້ນນະ ສາວພັນອາດຈະມາເຮັດງານ ມາຝຶກງານແບບເດືອນໜຶ່ງຈັ່ງຊີ້ນະ. ກໍຄືວ່າທີແລກຫັ້ນ ພໍ່ຂອງວິນຕັນຫັ້ນບອກວ່າຊິເອົາວິນຕັນນະໄປຢູ່ໄທເນາະ ກໍຄືແບບວ່າຢູ່ຝຣັ່ງເສດມັນເລີ່ມເຂົ້າໜ້າໜາວແລ້ວແມ່ນບໍ່ ແລ້ວພໍ່ເຂົານະຈະໄປປະເທດໄທ ຊິໄປປະເທດໄທທຸກໆປີຫັ້ນນະ ເຖິງວ່າສາວພັນຊິຢູ່ກັບລາວ ຍັງຢູ່ນຳກັນຈັ່ງຊີ້ນະ ແຕ່ລາວກໍຕ້ອງໄປປະເທດໄທທຸກປີຢູ່ແລ້ວ ເພາະວ່າເປັນກິດຈະວັດຂອງລາວ ກໍຄືລາວມັກໄປ ໄປຢູ່ໄທໜ້າໜາວຫັ້ນນະ ເພາະມັນໜາວຢູ່ນີ້ ລາວບໍ່ຢາກຢູ່ ລາວກໍຊິໄປແບບ enjoy ຫຍັງຫັ້ນນະ. ຖ້າສົມມຸດວ່າສາວພັນຍັງຢູ່ກັບລາວ ກໍຍັງຊິແບບຮັບຜິດຊອບເລື່ອງລູກແບບນີ້ຄືເກົ່າຫັ້ນນະ. ຫັ້ນແຫຼະ ເຖິງ ແລະ ສາວພັນອອກມາຢູ່ຄົນດຽວກໍຕ້ອງຮັບຜິດຊອບລູກແບບນີ້ຄືເກົ່າຫັ້ນນະ. ຫັ້ນແຫຼະ ມັນກໍມີບັນຫາ ບັດນີ້ກໍຫາງານຍາກ ບັດນີ້ທຸກຄົນ ສາວພັນຕ້ອງ ຖ້າຊິເຮັດງານຈິງໆ ກໍຕ້ອງໄປຫາງານທີ່ເໝາະກັບເວລາທີ່ວ່າເຮົາຈະລ້ຽງລູກຫັ້ນແຫຼະທຸກຄົນ. ແຕ່ວ່າຊ່ວງນີ້ນະ ສາວພັນນະໄດ້ຮັບເງິນຊ່ວຍເຫຼືອຄົນວ່າງງານແມ່ນບໍ່ລະ? ແຕ່ວ່າຄິດເບິ່ງວ່າເງິນຊ່ວຍເຫຼືອຄົນວ່າງງານນະ ສາວພັນໄດ້ 1000 ກວ່າ 1000 ກວ່າ ແລ້ວໄອ້ ຖ້າມາເຮັດງານກໍໄດ້ 1000 ກວ່າ ງານກໍໄດ້ເພີ່ມຂຶ້ນແຄ່ 50 ຫັ້ນແໝທຸກຄົນ. ຢູ່ເຮືອນຊື່ໆ ກໍໄດ້ແລ້ວນະ ແຕ່ພໍມາເຮັດງານເປັນເດືອນ ໄດ້ເພີ່ມແຄ່ 50 ຫັ້ນນະ ມັນກໍໃຜຊິຢາກເຮັດປະມານນັ້ນນະ. ແຕ່ສຳລັບສາວພັນນະ ຮູ້ສຶກວ່າເງິນມັນກໍສຳຄັນ ແຕ່ຈັ່ງໜຶ່ງອະ ກໍຢາກໄດ້ປະສົບການ ຢາກເຮັດຫັ້ນນະ ຢາກມີປະສົບການ ຢາກເຂົ້າມີສ່ວນຮ່ວມໃນການເຮັດງານໃນສາຍນີ້ຫັ້ນນະ. ບາງຄົນອາດຈະຄິດວ່າ ໂອ້ຍ ຢາກເຮັດງານແບບວ່າດູແລຄົນແກ່ ແບບເຊັດຂີ້ເຊັດຍ່ຽວຫຍັງຫັ້ນນະ ແຕ່ສຳລັບສາວພັນຮູ້ສຶກວ່າມັນເປັນສາຍທີ່ແບບເຮົາມັກຫັ້ນນະ ແລ້ວກະງານສາຍນີ້ນະ ມັນຫາງານງ່າຍ ຖ້າສົມມຸດວ່າເຮົາມີເວລາຫັ້ນນະ ຖ້າເຮົາແບບວ່າບໍ່ມີພາລະຫຍັງຫັ້ນນະ ມັນຫາງານງ່າຍ ກໍຄືວ່າໃນທຸກໆໝູ່ບ້ານຫັ້ນນະ ໝູ່ບ້ານນ້ອຍໆນະ ກໍຄືແບບມີບ້ານພັກຄົນຊະລາ ມີບ້ານພັກຄົນຊະລາທຸກໆໝູ່ບ້ານ. ຄິດວ່າທຸກໆໝູ່ບ້ານນະ ຕ້ອງການຄົນເຮັດງານແບບນີ້ຫັ້ນນະ ແລະມັນກໍຫາຄົນຍາກແໝທຸກຄົນ ມັນຂາດຄົນສາຍງານນີ້ຫັ້ນນະ. ຈັ່ງວ່າມັນເປັນແຮງດຶງດູດ ໜຶ່ງຄືມັກ ສອງຄືຫາງານງ່າຍ. ແຕ່ວ່າເລື່ອງເງິນເດືອນມັນກໍເທົ່າໆກັນກັບເງິນເດືອນສາຍອື່ນທຸກຄົນ ກໍຄືແບບວ່າແຮງງານຂັ້ນຕ່ຳ ຄ່າແຮງຂັ້ນຕ່ຳຄືກັນ. ທີແລກເພິ່ນວ່າຊິເອົາລູກໄປແມ່ນບໍ່ ແລ້ວສາວພັນແບບກໍຊັ່ງຊາໃຈຢູ່ວ່າ ຊິໃຫ້ໄປດີບໍ່ ບໍ່ໃຫ້ໄປດີບໍ່ ແຕ່ກໍມາຄິດເບິ່ງວ່າ ສາວພັນນະໄດ້ຮັບເງິນຊ່ວຍເຫຼືອຄົນວ່າງງານຫັ້ນນະ ມັນກໍບໍ່ໄດ້ຫຼາຍ ມັນກໍພຽງພໍໃນການລ້ຽງລູກຫັ້ນນະທຸກຄົນ. ແລ້ວ ແຕ່ວ່າມັນຊິບໍ່ສາມາດແບບວ່າມີຫຍັງພິເສດຫຼາຍຢ່າງ ພາລູກໄປກິນເຂົ້າຮ້ານອາຫານ ຫຼືວ່າຊື້ຂອງຫຼິ້ນຫຍັງໃຫ້ລູກທີ່ແບບວ່າ ແບບພິເສດຂຶ້ນມາຫັ້ນນະ ມັນກະຊິຍາກແດ່ຫັ້ນນະ. ແລ້ວກະມາຄິດເລື່ອງເວລາຈັ່ງຊີ້ນະ ມາຄິດເລື່ອງເວລາໄປສົ່ງໄປຮັບລູກໜ້າໜາວ ມັນກະແບບວ່າຄ່ອນຂ້າງທີ່ຈະລຳບາກ ລູກກໍຕ້ອງຕື່ນແຕ່ເຊົ້າຫຍັງຫັ້ນນະ. ແລ້ວຢູ່ໄທລູກກໍໄດ້ປະສົບການນະ ໄດ້ປະສົບການ ໄດ້ຫຼິ້ນກັບໝູ່ ບັນຍາກາດກໍດີ ກໍຄືແບບລອບທີ່ແລ້ວວິນຕັນໄປໄທນະ ຄືແບບສຸຂະພາບແຂງແຮງ ເຖິງວ່າຊິຜອມໄປໜ້ອຍເນາະ ເພາະວ່າພໍ່ບໍ່ເຮັດຂອງກິນໃຫ້ ພໍ່ມັກຊື້ອາຫານສຳເລັດຮູບຫັ້ນນະ ແຕ່ກໍບໍ່ມີຂ່າວວ່າມີໄຂ້ມີຫຍັງຫັ້ນນະ ກໍຄືແບບມີບຸນ ໂອ້ຍ ສາທຸ ລູກກໍບໍ່ໄດ້ໄຂ້ບໍ່ໄດ້ຫຍັງຫັ້ນນະ ກໍແບບອາກາດມັນກໍດີເນາະ ໄປຢູ່ຫົວຫີນຫັ້ນນະ. ສາວພັນກໍມາຄິດວ່າ ວິນຕັນກໍແບບວ່າສະໜຸກສະໜານກັບຊີວິດໄວເດັກຂອງເຂົາຫັ້ນນະ. ຖ້າຢູ່ນີ້ກໍແບບວ່າໜ້າໜາວມີແຕ່ໄປໂຮງຮຽນກັບເຮືອນ ເຮືອນກໍຫຼັງນ້ອຍໆ ກໍພາກັນແຫຍ່ກັນຢູ່ຫັ້ນນະ ບໍ່ມີບ່ອນຫຼິ້ນບ່ອນຫຍັງຫັ້ນນະ. ເຮົາກໍຢາກໃຫ້ສິ່ງດີໆກັບລູກຫັ້ນນະ ແຕ່ວ່າກໍຊັ່ງຊາໃຈຢູ່ນະ ຍັງບໍ່ທັນໄດ້ໃຫ້ຄຳຕອບ. ແຕ່ບັດນີ້ພໍ່ເພິ່ນນະມາຖາມວ່າ ຖ້າສັນບໍ່ເອົາລູກໄປນະ ທີແລກວ່າຊິເອົາໄປແລ້ວເດ້ ແລ້ວບັດນີ້ມາຖາມຄືນວ່າ ຖ້າສັນບໍ່ເອົາໄປນະ ເທີນັ້ນເອົາວິນຕັນໄປຫາສັນໄດ້ບໍ່ ປະມານວ່າຊ່ວງປີໃໝ່ຄຣິສມາດຈັ່ງຊີ້ນະ ຢາກໃຫ້ສາວພັນນະເອົາວິນຕັນໄປໄທ ແລ້ວກະໄປ 2 ອາທິດ ກຳນົດມາເລີຍເດ້ວ່າຕ້ອງໄປ 2 ອາທິດນະ ປະມານນັ້ນແຫຼະ. ໄປ 2 ອາທິດນະ ຄ່າເຄື່ອງບິນວິນຕັນເນຍ ສັນຈ່າຍໃຫ້ ແຕ່ວ່າຂອງເທີນະ ເທີຈ່າຍເອງ ປະມານນັ້ນນະ. ແລ້ວເຮົາກໍເລີຍຄິດວ່າ ເອົ້າ ເຮົາຕ້ອງເຮັດງານ ແລ້ວຕ້ອງລາງານ 2 ອາທິດ ມັນເປັນໄປໄດ້ຍາກມາກ ທີ່ວ່າເຮົາຊິເຮັດງານ ແລ້ວລາ 2 ອາທິດຫັ້ນນະ ແລ້ວເພິ່ງຈະເຮັດງານວ່າຊັ້ນຊະ ແລ້ວຊິມາລາປຸບຫັ້ນນະ ມັນກໍເປັນໄປໄດ້ຍາກເລີຍ. ແລ້ວເຮົາຕ້ອງມາຊື້ຕົ໋ວເຄື່ອງບິນເອງ ຄ່າໃຊ້ຈ່າຍຫຍັງຢູ່ໄທອີກຕັ້ງ 2 ອາທິດຫັ້ນນະ ແລ້ວເປັນຫຍັງເຮົາຕ້ອງພາໄປ ປະມານນັ້ນນະ. ຖ້າເທີແບບວ່າ ເທີຢາກໃຫ້ລູກເທີໄປຢູ່ນຳຄຣິສມາດ ເທີບິນມາຕິ ປະມານນັ້ນນະ ຫຼືວ່າບິນມາເອົາລູກໄປ ແລ້ວກໍມາສົ່ງ ປະມານນັ້ນນະ. ແບບວ່າ ແຕ່ວ່າໃຫ້ເຮົາເປັນຄົນເຮັດໃຫ້ ປະມານນັ້ນນະ ພາມາຫາສັນ ແລ້ວກໍສາວພັນກໍບອກວ່າມັນເປັນໄປໄດ້ຍາກ ສາວພັນໜ້າຈະໄດ້ເຮັດງານນະ ຊ່ວງນັ້ນຫັ້ນນະ. ແລ້ວຄາວໜຶ່ງມາໃໝ່ວ່າ ຄັນຊັ້ນເທີ ສັນເອົາລູກໄປ ແລ້ວເທີມາເອົາກ່ອນເດີ ປະມານນັ້ນນະ ມາເອົາ ມາເອົາເດືອນ 3 ເດືອນມີນາຈັ່ງຊີ້ນະ ມາຮັບລູກກ່ອນເວລາປະມານນັ້ນ ແລ້ວລາວຊິຢູ່ໄທຕໍ່ ຫຼືວ່າລາວຊິໄປປະເທດອື່ນຫຍັງຫັ້ນນະ ແບບຢາກໃຊ້ເວລາສ່ວນຕົວຫັ້ນແຫຼະ. ສາວພັນກໍເລີຍຕອບຄືເກົ່າວ່າ ມັນກໍເປັນໄປໄດ້ຍາກເນາະ ແບບວ່າໃຫ້ເຮົາຈ່າຍຕົ໋ວເຄື່ອງບິນເອງ ແລ້ວໄປຮັບເອົາລູກມາຈັ່ງຊີ້ນະ ແລ້ວຕົ໋ວເຄື່ອງບິນກໍບໍ່ແມ່ນຖືກໆ ເຮົາກໍເປັນແມ່ລ້ຽງດ່ຽວ ແບບລາຍໄດ້ກໍບໍ່ຫຼາຍຫັ້ນນະ ຊິເອົາເງິນໃສໄປຊື້ຕົ໋ວເຄື່ອງບິນ. ສາວພັນກໍເລີຍປະຕິເສດໄປຄືເກົ່າເນາະ ວ່າສາວພັນເຮັດບໍ່ໄດ້ປະມານນັ້ນນະ ແບບບໍ່ສາມາດເຮັດໄດ້ຫຍັງຫັ້ນ ລາວກໍແບບບໍ່ພໍໃຈຫັ້ນແຫຼະ ກໍເລີຍແບບວ່າກໍແລ້ວໄປຫັ້ນນະ. ພໍດີດົນໆມາ ລາວກໍມາບອກວ່າ ບໍ່ໄດ້ເອົາວິນຕັນໄປເດີ ຈັ່ງຊີ້ນະ ແບບວ່າວິນຕັນນະທ່ຽວໄປທ່ຽວມາຫຼາຍ ฉัນມາຄິດເບິ່ງແລ້ວວ່າ ວິນຕັນໜ້າຈະຢູ່ຝຣັ່ງເສດກ່ອນ ປະມານນັ້ນນະ ປີໜ້າຄ່ອຍໄປໄທ ເພາະວ່າວິນຕັນຄ້າຍໆວ່າຍັງບໍ່ທັນໄດ້ໄລ່ພາສາໃດພາສາໜຶ່ງຫັ້ນນະ ກໍຄືສື່ສານພາສາອັງກິດ ແຕ່ວ່າຢູ່ຝຣັ່ງເສດ ພາສາຝຣັ່ງເສດນາງກໍຍັງບໍ່ທັນໄດ້ດີຫັ້ນນະ ຖ້າໄປໄທກໍເວົ້າໄທກໍຍັງບໍ່ທັນໄດ້ໄລ່ຈັ່ງຊີ້ນະ ມັນກໍກາຍເປັນວ່າປ່ຽນໄປປ່ຽນມາທຸກໆ 6 ເດືອນຫັ້ນນະ. ເພິ່ນໄດ້ບອກວ່າ ໃຫ້ວິນຕັນຢູ່ນີ້ກ່ອນ ໃຫ້ວິນຕັນແບບຮຽນຢູ່ນີ້ກ່ອນ ໃຫ້ເວົ້າພາສາຝຣັ່ງເສດແບບໄດ້ດີຂຶ້ນກວ່າເກົ່າຫຍັງຫັ້ນນະ ແລ້ວປີໜ້າຄ່ອຍວ່າກັນນີ້ນະ. ສະຫຼຸບແລ້ວບັດນີ້ສາວພັນກໍເລີຍຕ້ອງຢູ່ກັບວິນຕັນເນາະ ກໍຄືຕ້ອງດູແລລູກຫັ້ນແຫຼະ. ບັດນີ້ສາວພັນກໍມີຄວາມສຸກ ທຸກຄົນ ມີຄວາມສຸກໃນຊ່ວງນີ້ຫັ້ນນະ ເພາະວ່າໄດ້ດູແລລູກ ເຮົາກໍບໍ່ໄດ້ເຮັດງານຫັ້ນນະ ເຮົາກໍມີເວລາໃຫ້ລູກ ໄປຮັບໄປສົ່ງລູກ ເຮັດອາຫານຫຍັງໃຫ້ກິນຫັ້ນນະ. ບັດນີ້ມັນກະ ໄອ້ເງິນທີ່ວ່າຊ່ວຍເຫຼືອຄົນວ່າງງານຫັ້ນນະ ມັນຊ່ວຍເຫຼືອມີຂີດຈຳກັດຫັ້ນນະ ລະພາຍໃນປະມານ 4 ເດືອນນີ້ ເຂົາກໍຊິເຊົາໃຫ້ເງິນສາວພັນແລ້ວນະ ແລ້ວສາວພັນກໍຕ້ອງໄປຫາງານເຮັດປະມານນັ້ນນະ. ແຕ່ວ່າກໍຢູ່ໄປກ່ອນ ເພາະວ່າຊ່ວງນີ້ສາວພັນກໍຮຽນພາສາຝຣັ່ງເສດນຳເນາະ ແຕ່ວ່າກໍບໍ່ໄດ້ຮຽນທຸກມື້ເນາະ ຮຽນແຕ່ທຸກໆວັນອັງຄານ. ສາວພັນກໍພໍ້ຄູທີ່ວ່າສາວພັນມັກເນາະ ແບບໄປຮຽນທຸກໆວັນອັງຄານ ຢູ່ໃນລະດັບ B1 ເນາະ ແບບວ່າລະດັບຂຶ້ນມາອີກໜ້ອຍໜຶ່ງຫັ້ນນະ. ກະສາວພັນຕັ້ງໃຈວ່າຊິຮຽນພາສາໄປກ່ອນຈັ່ງຊີ້ນະ ພໍພາຍຫຼັງ 4 ເດືອນໄປນະ ຄ່ອຍວ່າຫາງານກັນຫັ້ນນະ. ມັນກະຍາກອະທຸກຄົນ ແບບວ່າ ມັນກະຊິເປັນແບບນີ້ຕະຫຼອດຫັ້ນນະ ເລື່ອງເວລາຫັ້ນນະ ທຸກໆປີກໍຄືແບບລາວກໍຊິໄປໄທຈັ່ງຊີ້ນະ ມັນກະຊິມີບັນຫາ. ບາງເທື່ອສາວພັນກໍທໍ້ເນາະ ເພາະວ່າມັນຫາງານຍາກຫັ້ນນະ ບາງເທື່ອຢາກໄປເຮັດງານທົ່ວໄປທຳມະດາຫຍັງຫັ້ນນະ ເວລາມັນກໍແບບວ່າບໍ່ເໝາະສົມກັບເຮົາຫັ້ນນະ. ສາວພັນກໍຊິເບິ່ງໄປເລື້ອຍໆເນາະ ພາຍໃນ 4 ເດືອນນີ້ຍັງມີເວລາຢູ່ເນາະ ດຽວຊິຫາງານໄປເລື້ອຍໆນະ ເພື່ອຊິພໍ້ງານທີ່ແບບວ່າມັນເໝາະສົມກັບເຮົາ ລາຍໄດ້ໂອເຄຈັ່ງຊີ້ນະ ຈັ່ງຊິເຮັດຫັ້ນນະ. ຖ້າບໍ່ໄດ້ງານກໍຢູ່ໄປກ່ອນເນາະ ແລ້ວກໍຮຽນພາສາໄປນຳ ໃຫ້ເວລາກັບລູກຫັ້ນນະ ເພາະວ່າເດັກນ້ອຍມັນກໍ ມັນເລີ່ມໃຫຍ່ທຸກໆວັນແມ່ນບໍ່ລະ ເຂົາກໍຊິເລີ່ມຫ່າງເຮົາໄປ ໃນຊ່ວງເວລາທີ່ເຮົາສາມາດຢູ່ນຳເຂົາໄດ້ ເຮົາກໍໃຊ້ເວລາໂຕນີ້ໃຫ້ແບບວ່າມີປະໂຫຍດ ໃຫ້ຄຸ້ມຄ່າວ່າຊັ້ນຊະ. ສາວພັນກໍມີຄວາມສຸກທຸກຄົນ ມີຄວາມສຸກທີ່ໄດ້ຢູ່ກັບລູກ ເຖິງວ່າຊິຂັດສົນ ຊິເຈີເລື່ອງຕ່າງໆເນາະ ແຕ່ກໍຜ່ານພາມັນໄປເນາະ. ສຳລັບຄົນທີ່ວ່າຢາກມາຢູ່ຕ່າງປະເທດເນາະ ຢາກມາຢູ່ປະເທດ ສະເພາະປະເທດຝຣັ່ງເສດເນາະ ບອກໄວ້ກ່ອນ ຕ້ອງທຳໃຈເລື່ອງການຮຽນພາສາ ເລື່ອງການຫາງານ ມັນແບບ ມັນຫຍຸ້ງຍາກຫັ້ນນະ. ແລ້ວບາງເທື່ອສາວພັນກໍມາຄິດວ່າ ມັນຄຸ້ມຢູ່ບໍ່ກັບແບບວ່າທຸ່ມເທແບບດີ້ນລົນມາຢູ່ຕ່າງປະເທດ ມາຮຽນພາສາຈັ່ງຊີ້ນະ ແຕ່ວ່າຄ່າແຮງນະກໍບໍ່ໄດ້ສູງ ເຜີໆຄົນຢູ່ໄທນະ ໄດ້ເງິນຫຼາຍກວ່າເນາະ ເພາະວ່າຄ່າຄອງຊີບມັນບໍ່ໄດ້ແພງຄືຢູ່ນີ້ແມ່ນບໍ່? ເບິ່ງຢູ່ນີ້ຄືແບບວ່າ ຄືມັນໄດ້ຫຼາຍຫັ້ນນະ ຄ່າແຮງຂັ້ນຕ່ຳກໍປະມານ 50,000 ກວ່າ 50,000 ກວ່າເອງ 60,000 ຈັ່ງຊີ້ນະ ຂັ້ນຕ່ຳຫັ້ນນະ. ມັນກໍ ຖ້າເຮົາເຮັດຫຼາຍເຮົາກໍໄດ້ຫຼາຍຈັ່ງຊີ້ນະ 5-6 ໝື່ນນະ ຄືແບບຄ່າຄອງຊີບກໍເບິດໄປແລ້ວ ຄ່າຄອງຊີບນະ ເຫຼືອເກັບກໍ ເຫຼືອເກັບ 100 200 100 200 ກໍ 6-7 ພັນທຸກຄົນ. ມັນກໍພໍປານກັນກັບຢູ່ໄທເລີຍ ເຮົາເຮັດງານເດືອນໜຶ່ງ 15,000 ຄ່າໃຊ້ຈ່າຍນັ້ນນູ້ນນີ້ ມີເກັບຢູ່ 5-6 ພັນ ກໍປະມານນັ້ນແຫຼະ ກໍບໍ່ໄດ້ແຕກຕ່າງກັນຫຍັງຫຼາຍທຸກຄົນ. ແຕ່ວ່າສາວພັນກໍລອງເບິ່ງກ່ອນເນາະ ສູ້ເບິ່ງກ່ອນ ເພື່ອແບບວ່າອີ່ຫຍັງຊິດີຂຶ້ນຫັ້ນນະ ເພາະວ່າເຮົາຍັງມີໂອກາດໄດ້ຢູ່ຫັ້ນນະ ຄືແບບວີຊາຂອງສາວພັນກໍຍັງມີເວລາຢູ່ຫັ້ນນະ 2 ປີ ອີກ 2 ປີມັນຈັ່ງເບິດ ຈັ່ງຮອດເຖິງຂັ້ນນັ້ນແລ້ວ ເຮົາຈັ່ງມາຄິດເບິ່ງວ່າສາວພັນຊິ ຕໍ່ວີຊາ ຫຼືວ່າຊິເຮັດຈັ່ງໃດຫັ້ນນະ ຫຼືວ່າຊິກັບໄປໄທ ດຽວເຮົາມາເບິ່ງກັນ. ໂອເຄທຸກຄົນ ຕອນນີ້ສາວພັນຊິໄປຕັດຜົມ ຊິໄປໃຫ້ພີ່ສາວຕັດຜົມໃຫ້. ເບິ່ງສາວພັນຕັດຜົມ ຕັດຜົມເອງທຸກຄົນ. ຄິດແບບວ່າຕື່ນຂຶ້ນມາແລ້ວແບບວ່າ ຢາກຕັດຜົມ ກໍເລີຍແບບຈວດເລີຍ ຈວດແບບບໍ່ສະເໝີກັນເດ້. ໂຕສັ້ນໂຕຍາວເນາະ. ດຽວເຮົາຊິໄປໃຫ້ພີ່ສາວລາວກຽນກຽນກຽນໃຫ້ເນາະ. ໂອເຄທຸກຄົນ ມື້ນີ້ມາເລົ່າປະສົບການການຫາງານໃຫ້ FC ໄດ້ຟັງເນາະ ແລ້ວກະສັບເພເຮລາເລົ່າໆໄປ. ຂອບຄຸນຫຼາຍໆເນາະທີ່ຕິດຕາມ ແລ້ວກະໃຫ້ກຳລັງໃຈເນາະ. ຊີວິດສາວພັນຢູ່ຕ່າງປະເທດ 5-6 ເດືອນ 5-6 ເດືອນທີ່ພໍ່ປິນຕັນບໍ່ຢູ່ ກໍຊິແບບຫຍຸມຫົວກັນກັບປິນຕັນຢູ່. ແຕ່ມື້ວານນີ້ນາງໄປນອນກັບພໍ່ເນາະ ພໍ່ເພິ່ນບໍ່ທັນໄດ້ໄປໄທ ພໍ່ເພິ່ນໄປຮັບຢູ່ໂຮງຮຽນ ເພິ່ນກໍໄປນອນຢູ່ກັບພໍ່. ສາວພັນກໍນອນຄົນດຽວ ພໍຂາດປິນຕັນໄປລະ ເປັນເຫງົາຫງອຍ ເປັນແບບບໍ່ມີ energy ແບບເປັນຫງອຍ. ສາວພັນຊິແບບເປັນລັກສະນະແບບນອນຫົວແຖຈັ່ງຊີ້ນະ. ແຕ່ວ່າພໍລູກຢູ່ລະ ຈັກຊິເຮັດຫຍັງ ຈັກຊິເຮັດຫຍັງ ເຮັດໃຫ້ແບບມີແຮງກະຕຸ້ນ ຕ້ອງເຮັດຫັ້ນເຮັດນີ້ ເຮັດອາຫານໃຫ້ລູກ ເຮັດງານບ້ານ. ບໍ່ເປັນຫຍັງເນາະ ບໍ່ໄດ້ງານກໍບໍ່ຕ້ອງເສຍໃຈ ຖືວ່າເປັນປະສົບການທີ່ດີ ເພາະວ່າສາວພັນບໍ່ຄ່ອຍໄດ້ສຳພາດງານຫັ້ນນະ. ແຕ່ກໍສັງເກດໄດ້ເນາະວ່າ ມື້ແລກເຮົາກໍຕື່ນເຕັ້ນ ມື້ທີສອງມາເຮົາກໍທຳມະດາແໝ່ທຸກຄົນ. ບັດຫາເທື່ອໜ້າເຮົາກໍຈະໄດ້ຊິນຫັ້ນນະ ມັນຈັ່ງຊິແບບວ່າບໍ່ຄຽດ ບໍ່ຕື່ນເຕັ້ນ ບໍ່ຄຽດ ບໍ່ວິຕົກກັງວົນເກີນໄປ. ຕອນທີ່ສຳພາດທັງສອງບ່ອນຫັ້ນນະ ສັງເກດວ່າ ຮູ້ສຶກວ່າສາວພັນຊິໄດ້ງານໃດ໋ທຸກຄົນ. ເລື່ອງພາສາຮູ້ສຶກວ່າ ເຂົາແບບວ່າອະນຸໂລມໄດ້ຫັ້ນນະ ຂໍແຕ່ວ່າເຮົາເຮັດແບບວ່າສິ່ງທີ່ເຂົາຖາມໄດ້ ຢ່າງແບບວ່າ ທຳຄວາມສະອາດແດ່ຈັກໜ່ອຍໄດ້ບໍ່ ເທີຮັບໄດ້ບໍ່ ຕ້ອງທຳຄວາມສະອາດແດ່ນະ ຕ້ອງດູແລເລື່ອງຫ້ອງນ້ຳຈັ່ງຊີ້ນະ ເລື່ອງການເຂົ້າຫ້ອງນ້ຳຂອງຄົນຜູ້ສູງອາຍຸແດ່ນະ ເທີເຮັດໄດ້ບໍ່ ສາວພັນກໍຕອບໄດ້ເບິດ ໄດ້ເບິດທຸກຢ່າງຫຍັງຫັ້ນນະ. ເຂົາກໍເລີ່ມຈະໂອເຄນະ ແຕ່ພໍເວົ້າເລື່ອງລູກມາເນາະ ທັງສອງບ່ອນຄືແບບວ່າ ຮະ ເທີມີລູກບໍ່? ເລື່ອງບັນຫາເວລາ ເລື່ອງງານກໍຄືແບບສະຫງັກໄປເລີຍ. ສັງເກດໄດ້ວ່າ ເຂົາແບບວ່າ ໜ້າຈະເປັນບັນຫາຕົງນີ້ຫັ້ນນະທຸກຄົນ. ຖ້າແບບວ່າ ຖ້າແກ້ໄຂບັນຫາເລື່ອງນີ້ໄດ້ ແບບວ່າ ຖ້າມີຄົນດູແລລູກນະ ສາວພັນຄິດວ່າໜ້າຈະເຮັດງານສາຍນີ້ໄດ້ເນາະ. ເລື່ອງພາສາກະຄ່ອຍໆຝຶກຝົນໄປເນາະ ເພາະວ່າສາວພັນກະຍັງຮຽນຢູ່ນະ ເຂົາກໍເຂົ້າໃຈ. Oh, oh, oh my God. Oh my God. ມັນຕັດແຂນເລີຍນີ້ ມັນບໍ່ທຳອະໄລນະ. ໄປຕັດກ້ອງຜົມ. ເທີດູໜ້າສັນຫຼືເປົ່າ? ເທີດູເບົ້າໜ້າສັນຫຼືເປົ່າ? ເລືອກຊົງຜົມລະ. ເບົ້າໜ້າໄມ່ສຳຄັນ ຢູ່ທີ່ຄວາມໝັ້ນສຳຄັນກວ່າ. ໝັ້ນໜ້າໝັ້ນໂໜກນະ ຕັດໂລດ. ຢ່າງເກັ່ງເທີກໍເຝົ້າບ້ານລະເທີເອີຍ. ໄມ່ຕ້ອງອອກໄປໄຫນ ໄປສົ່ງລູກແລ້ວກໍຣີບກັບບ້ານ. ບໍ່ຊັ້ນກໍຈອກໄວ້. ຕົງນີ້ມັນໄດ້ຢູ່ ແຕ່ຕົງນີ້ມັນຕ້ອງໝູນຈືດຂຶ້ນມາ. ດຽວສັນຈະໄປພິຈາລະນາຂ້າງນັ້ນກ່ອນ ຊິໄດ້ຜົມສັ້ນ. ສັນວ່າຕັດໄປຕັດມາຊິໄດ້ຮອດແບບຊົງເຕໂອລະມັ້ງນີ້. ຮອດສັ່ງເດ້ເທີ ໄປເທີ ໄປຮ້ານເທີເດ້. ເຂົ້າວົງການຜົມສັ້ນ ສັ້ນກວ່າເດີມອີກຄ່ະທຸກຄົນ. ສົງໄສຈະໄປຕໍ່ຊົງຜົມສັ້ນ ຫຼືວ່າຈະພໍແຄ່ນີ້ ຫຼືວ່າຊິໄປຕັດແບບໃຫ້ມັນສັ້ນຂຶ້ນເລີຍບໍ? ໃຫ້ມັນສັ້ນແບບເປັນຊົງຜົມຜູ້ຊາຍເລີຍບໍ? ຊົງຜົມໜ້າຈະສວຍຢູ່ນະ ຊົງຜົມໜ້າຈະສວຍຢູ່ ແຕ່ວ່າໄມ່ເຂົ້າກັບໜ້າ ໄມ່ເຂົ້າກັບໜ້າເທົ່າໃດ. ໜ້າບານ ໜ້າໃຫຍ່. ເກົາເຫຼົາສາວພັນເກັບມາຫຼາຍມື້ແລ້ວເນາະ. ທີແລກໄດ້ບັກຫຼາຍໜຶ່ງ ແບ່ງໄປໃຫ້ພີ່ສາວນຳ ແລ້ວກະສາວພັນກະຂົ້ວກິນທຸກມື້ ທຸກມື້ ທຸກຄົນ ຂົ້ວເທື່ອລະເລັກເທື່ອລະນ້ອຍ. ທີ່ເຫຼືອນີ້ສາວພັນຊິປອກເປືອກ ແລ້ວກະ ອົາແຊ່ຕູ້ເຢັນໄວ້ເນາະ ປອກເປືອກຂ້າງນອກໄວ້ເນາະ ແລ້ວກະເຫຼືອແຕ່ເປືອກຂ້າງໃນ. ສາວວັນຊິຫັ່ນແນວນີ້ເນາະ ໃຫ້ມັນເຫຼືອບ່ອນນີ້ທຸກຄົນ ແລ້ວເຮົາກໍຈີກອອກຈັ່ງຊີ້ເລີຍ. ບໍ່ຕ້ອງເສຍດາຍເນື້ອມັນເນາະ ເພາະວ່າບ່ອນຫົວມັນນີ້ມັນຈະເປັນຢັກໆໆໆຫັ້ນນະ ເນື້ອ. ໂອ້ຍ ໂອ້ຍ ເນີ້ຍ ໜ່ວຍກົມໆນີ້ຊິຕັດຍາກ ລະວັງມື ມີດກໍບໍ່ເຂົ້າ. ເສັດແລ້ວຄ່ະ ເຕັມເລີຍ ໄດ້ຫຼາຍຢູ່ເນາະ. ແລະ ອັນນີ້ກໍຄືເປືອກມັນເນາະ ເປືອກເຮົາສາມາດໄປເຮັດປຸຍໄດ້ເນາະ ໄປເຮັດຄອມໂພສໄດ້. ແລ້ວສາວວັນຊິເອົາໄປໝັກໃສ່ກັບເສດອາຫານຢ່າງອື່ນ ເພື່ອເຮົາຊິເອົາໄປໃຊ້ໃນສວນຄົວເຮືອນເນາະ. ດຽວມາເບິ່ງກັນວ່າຊິໄດ້ຈັກຖົງ. ໄດ້ສີ່ຖົງທຸກຄົນ. ສາວວັນແບ່ງເປັນຖົງນ້ອຍໆ ເພາະວ່າເວລາເຮົາເອົາອອກມາກິນນະ ເພາະວ່າມັນຢູ່ຊ່ອງແຂງເນາະ ເອົາອອກມາກິນເທື່ອລະຖົງຈັ່ງຊີ້ນະ. ນີ້ຄ່ະ ດຽວບັດຫາແບບວ່າງໆ ສາວວັນຊິໄປເກັບມາອີກເນາະ ແຕ່ວ່າຊ່ອງແຂງຂອງສາວວັນມັນເປັນຊ່ອງນ້ອຍໆແໝ່ທຸກຄົນ ເກັບໄດ້ບໍ່ຫຼາຍ. ຍັງຮ້ອນໆຢູ່ເດ້ນີ້ ຍັງຮ້ອນໆຢູ່ ມັນກໍເລີຍຢາກ